นี่ก็ว่าจะมาว่าเราคุณวิสุว่าเราเชื่อ personal science เนี่ยพยายามใช้เดียวดอทรานคอมีมาเราได้ได้เช่นเนี่ยบ่เนาะยี่ห้อของพี่ซีดีฟู้ดอินดัสทรีดีพี่ดูเชียร์โฮเทลร้านอาหารนี่ด้วยซาดอกพี่เนี่ยกินชีสใส่เนี่ยเจ้าใหญ่ดูเต้นแนบใหญ่ปีเจนยังปีเดียวแม่นิวทดสอบดีไปคือเรื่องที่ซึ่งเรื่องตัวเช่นนั้นเราก็เนาะจะมารู้สั้นๆที่จะมาเล่าสั้นๆยันนี่ยังรู้ว่าเราเคยเรียนวิชาไหนมาก่อนเนาะเจนชีนี่ไปในประเทศปีเดียวจะมาตาเรื่องที่เชื่อว่าเราปีเดียวซึ่งเรื่องตัวมาที่ไปใช่ไหมครับเราก็เนาะจะมาประถมเอาตรงซึ่งเรื่องไม่ไปยังจะมาเล่าส่วนอาซาดอกปีนี้กินชีปีเดียวเช่นซาดอกของเราแค่นี้ตัวก่อนเนาะก็เมนูตรงนี้ cooperatives ที่เนี่ยเราก็ไม่สุดเลยจ้าอีน้องสุดเลยก่อนอ่ะเรา cooperatives ตัวเดียวเลยปีสุดอันนี้จะมารู้ประกาศปัทมาอุสุแบบที่เมนูซินซาบีอาเมอไปยาซันดีดิชไม่บ่เนาะเออซันดีดิชไม่มาสุดยิ่งจะมารู้ซันดีดิชให้สุดเลยซินซาบีไปยาโอ้ซันดีดิชสุดยิ่งจะมารู้คนละเชื้อสีเอริคนละเชื้อกูจะว่าเปลี่ยนบีโอเควเชนสิกาบีโอลงงานกูมาลูกสาวกูอีจีအဲ့တော့အဲ့ဒီခုနှစ်ချက်ကိုပြန်ပြီးခွဲခြမ်းစိတ်ဖြာလိုက်တဲ့အချိန်မှာကျမတို့နံပါတ်1အနေနဲ့လည်းဆိုရင် pre operation နဲ့ဆိုပြီးတော့လုပ်ငန်းခွင်မစခင် process တစ်ခုမစခင်မှာဘာတွေလုံးဆောင်တင်တယ်ဆိုတဲ့အရာကလည်းအရေးကြီးတယ်ပေါ့နော်အဲ့တော့ process တစ်ခုမစတင်ခင်အချိန်မှာကျမတို့တွေဘာတွေလုံးဆောင်တင်တယ်ဆိုလို့ရှိရင်အဲ့ဒီ process မှာလိုအပ်မဲ့စက္ကူရီယာပစ္စည်းတွေ tools တွေအတွက်ဘယ်လိုမျိုးတန်ရှင်းပြုလုပ်ရမလဲဘလို့ပုံစံမျိုးကျမတို့ကဒီ tools တွေကိုအသုံးပြုပြီးတန်ရှင်းရမလဲလိုအပ်တဲ့စက္ကူရီယာပစ္စည်းတန်ရှင်းလုပ်ဖို့လိုအပ်တဲ့စက္ကူရီယာပစ္စည်းတွေကိုတော့ဘလို့ပုံစံစနစ်တကျတန်ရှင်းလုပ်မလဲဆိုတဲ့အပိုင်းနေရာလေးပေါ့နော်နံပါတ်1အနေနဲ့အရေးကြီးရယ်အဲ့ဒီမှာနေဘာဖြစ်လဲဆိုလို့ရှင်နောက်တစ်ခုအနေနဲ့ဘာပြောချင်တာလဲဆိုရင်ကျမတို့နံပါတ်1အနေနဲ့စဉ်းစားရမှာ operation တွေနဲ့ပတ်သက်ပြီးတော့ပေါ့ operation လုပ်ငန်းစလုပ်နေတဲ့အချိန်မှာကောကျမတို့အနေနဲ့ဘလို့မျိုးတွေအဲ့တော့ operation လုပ်ငန်းစလုပ်နေတဲ့အချိန်မှာအဲ့တော့ဒီ process တစ်ခုကိုစလုပ်နေတဲ့အချိန်မှာကျွန်တော်တို့အနေနဲ့ဒီလုပ်ငန်းနဲ့ပတ်သက်တဲ့ client sanitation binding ကိုလေလုပ်ငန်းလုပ်နေစဉ်အပြင်မှာတဆင့်ပြီးတဆင့်ပေါ့နော်ထည့်သွင်းစဉ်းစားသွားဖို့လိုအပ်တယ်အဲ့တော့ operation လုပ်နေပြီဆိုရင်လည်းဒီ process လုပ်ငန်း step တစ်ခုလုပ်နေရုံနဲ့ကျမတို့ကဒီလုပ်ငန်း sanitation လုပ်ငန်းပြည့်စုံရအောင်မဟုတ်ဘူး operation မလုပ်ခင်ဒါမှမဟုတ် operation လုပ်ပြီးတန်ရှင်းလုပ်ရုံနဲ့လည်းမပြည့်စုံ operation လုပ်နေစဉ်အတွင်းမှာလည်းစနစ်ကျပြီးတန်ရှင်းတဲ့လုပ်ငန်းစဉ်ဖြစ်အောင်လှုပ်ဆောင်ဖို့လည်းအရေးကြီးရယ်ပေါ့နော်အဲ့ဒီအပိုင်းကိုလည်းစဉ်းစားတင်တယ်အဲ့တော့အဲ့ဒီလိုမျိုးကျမတို့ sanitationအပိုင်းလို့ပြောလိုက်ပြီးဆိုတာနဲ့တကယ်လုပ်ရမယ့် cleaning နဲ့ sanitation ရဲ့ step တွေကိုလည်းကျမတို့ထည့်သွင်းစဉ်းစားပြရမယ်။အဲ့တော့ cleaning နဲ့ sanitation step တွေကိုထည့်သွင်းစဉ်းစားတဲ့နေရာမှာလဲနံပါတ်1အနေနဲ့ဘယ်အပိုင်းကိုထည့်သွင်းစဉ်းစားရမလဲဆိုလို့ရှိရင် preparation တူတင်ပြင်ဆင်မှာအဲ့တော့ preparation တူတင်ပြင်ဆင်မယ်ကျမတို့စဉ်းစားတယ် okay လုပ်ငန်းခွင်တစ်ခုမှာတန်ရှင်းလုပ်ဖို့ပြီးလို့ရှိရင်ပို့တက်ဖို့အတွက်တူတင်ပြင်ဆင်တဲ့နေရာမှာဘယ်လိုပုံစံတူတင်ပြင်ဆင်မလဲအဲ့ဘလို့ပုံစံကြိုတင်ပြင်ဆင်မလဲဆိုလို့ရှင်အာတန်ရှင်းလုပ်ရမယ်ဟေးဆိုရင်တော့အဲဒီရစီလေးယူမယ်ရေပုံးလေးယူမယ်ခေါ်လေးယူမယ်ဆက်ပြားလေးယူမယ်ဓာလေးယူုံနဲ့အဆင်ပြေလားပြီးလို့ရှင်အဲ့နေရာကိုအဲ့ယူထားတဲ့ပစ္စည်းတွေနဲ့ပဲတန်ရှင်းလုပ်ယူနဲ့အဆင်ပြေလားဆိုလို့အဲ့ဒီလုပ်ယူပြည့်စုံလုံးလောက်မရှိဘူးပိုပြီးပြည့်စုံလုံးလောက်အောင် preparation အနေနဲ့ဘာလုပ်ရမလဲဆိုတော့ preparation အပိုင်းနေမှာထည့်စဉ်းစားရမယ်တကယ်ဟိုထည့်စဉ်းစားဖို့လိုအပ်တဲ့အပိုင်းနေရာကြတော့နံပါတ်1အနေနဲ့ကိုတန်ရှင်းလုံးမဲ့နေရာကိုသတ်မှတ်တင်တယ်တန်ရှင်းလုံးမဲ့နေရာကဘယ်လိုနေရာကိုတန်ရှင်းလုံးရမှာလဲဘသူကိုတာဝန်ပေးမှာလဲဘလို့ပုံစံအစ်စ်နေနဲ့တန်ရှင်းလုံးခိုင်းမှာလဲဆိုတဲ့ step တွေကိုပါပါလဲဆိုရင်စနစ်တကျချက်လက်တွေစွဲထားဖို့လိုတယ်အဲ့လိုမျိုးကိုတန်ရှင်းလုံးမှာလေ waste တွေကဘယ်လိုပုံစံ waste တွေလဲ solid waste တွေလား liquid waste တွေလားအဲ့ဒီ solid waste တွေဆိုရင်ဘယ်လိုပုံစံပြင်ဆင်မလဲအော် liquid ရောအဲ့ liquid waste တွေမှာ acid waste တွေဖြစ်နေရလားတာမန်တန်ရှင်းလို့ရရရူးရင်နဲ့တန်ရှင်းလို့ရရ waste တွေလားဆိုတာစဉ်းစားပြီးတော့ကျမတို့ကအဲ့ဒါညီနဲ့ပတ်သက်ပြီးတော့ဗာလဲဆိုရင်ပြီးတေးချာစနစ်တကျဆွေးထားဖို့လိုရတယ်အဲ့တော့အဲ့လိုလိုပြင်ဆင်ပြီးရတဲ့အချိန်မှာဒုတိယအချက်အနေနဲ့ပါလဲဆိုရင်ကျမတို့ကလင်းနဲ့တန်ရှင်းလုပ်ပြီးရတဲ့နေရာမှာကျမခုနပြောရတဲ့ပါသွားတယ်လူပုံစံတန်ရှင်းလုပ်မှလည်းစက်ပြာနဲ့လုံယုံနဲ့လုံလောက်မှစက်ပြာနဲ့ဒီချတာမန်ပုတ်တတ်ယုံနဲ့လုံလောက်တာနဲ့တာမန်ပုတ်တတ်ယုံနဲ့မရဘူးဘာဖြစ်လဲဆိုလို့ရှင်ဟိုမဖြစ်မနေကျမတို့ကအဲ့မှာဆိုရင်စီလိုပါတဲ့နေရာတွေစီရှိနေတဲ့နေရာ
ที่เอาชีวิตพ่อว่าจะต้องว่ามาละแล้วมันรู้สิอยู่อยู่สิเนี่ยเป็นเสียมาละส่วนอะไรนี่เลยด้วยเด็กแล้วคุณน่ะไอ้สุกี้ส่วนชีลูกใครไม่รู้อ๋อไม่รู้รู้อยู่แต่ชีลูกใครมาเลยดูจังไปมาเลยไอ้เนี่ยบอกมาไปดูว่ามอนิเตอร์ลงมาเลยพี่รู้สิพี่ชีนี่สุชีไปดูว่าไอ้ที่หากูจูบีรอปอนะเออบลูมิวแอชชินชูมาเลยสุดเลยไปเนี่ยสัจมารู้ว่าอะไรสุดเช่นสันนิไดซ์ต้องไม่หาเลยจริงๆแล้วสันนิไดซ์อะไรต้องไหมบลูสันนิไดซ์อะไรต้องไหมเลยจมารู้ต้องไหมทุลุ่มไหมแมรี่ทาร่าเรียนิชาบูดีเยอะจมารู้สันนิไดซ์ต้องไหมสันนิไดซ์มิวส่งต้องอยู่ยังไงบ้างเนาะแล้วโอ้โก้ยสันนิไดซ์แล้วพี่เมื่อสุดโก้ช้อยส์ลงได้ปองเซมบูดีเยอะไปโอ้สันนิไดซ์เอาอยู่เฉยต้องอยู่หลุยาเนี่ยไอ้หลุต้องอยู่ในเนี่ยมาเลยตูรู้ตั้งแต่ท้ายเลยบอกลิมิตเทปูพี่ก็ต้องรู้อย่างถ้าเต้ากูเปลี่ยนเนี่ยพี่สิแม่สันนิได้ใจเลยมาต้องมีผู้เลยชี้จีบบอกเนาะไอ้เราเราไปเลยส่วนเกี่ยวกับที่ทำยามเนี่ยยายบอกเนาะโย่เราทุกคนเนี่ยไปเลยส่วนเช่นจะมาดูสันนิเดชันสแตนดาร์ดออปเปอเรชั่นโปรซีเจอร์ลูกย้อนไล่ปีส่วนเนี่ยไอ้นี่ซาต้าเปลี่ยนเนี่ยกินเชียร์มาไกลด้วยไม่วินเนี่ยเนี่ยแต่เชื่อมเจ้ามาเยอะเลยไอ้ยี่จีส่งผิดเองเออวินเนี่ยเจ้ามาเยอะส่วนซาต้ากงลงเงินมาดูได้วินเนี่ยกงนัวไม่เชื่อมันดีแต่ในเดชิบปมแม่ไปเลยสูรุษย์ regular medical check ลูกผู้ลูกเอเดส่วนเราทารุณะอย่างทั่วที่อายาติบิดาเออ regular medical check ลูกทายอยู่เนี่ยติบิดาไอ้ดูเลยไม่หดเลยว่าเลยส่วน regular medical check ลูกเดส่วนเราแม่เนี่ย regular check กับตัวรีลงเงินวินซาวินเนี่ยเชื่อมาไปเลยที่ซาต้ากงลงเงินมาลงไหมวินเนี่ยกงลงอ่ะโอ้จำไม่เนี่ยเป็นแต่บีซีซีจีอะไหมถ้าเนี่ยไม่ได้เนี่ยเรียกว่าเมื่อกี้เช็คที่เดียวช่องละจริงถ้าหมดจริงที่จริงสมารู้เรื่อยเช็คอะไรโอ้กูหลงกูเองเรื่อยอะไรแบบนี้ส่วนตัวที่มันนี่ซีซีไปยังไงโอ้ซีซีไปยังไงปีด้วยล่าสุดน้องถ้าดูบาดทะลุไปบูรุษอะไรสูงเช่นเลชี่ตัวรู้ดีดีวินเนี่ยไฮจีนโอ้ฟังเนี่ยไฮจีนเนี่ยเป็นแต่บีโอคุณแฮนด์ลินเนี่ยเป็นแต่บีโอจะมารู้เรียบอะไรสูงเช่นเทรนนิ่งนี่ลูกบีบูเลยด้วยเด็กอ่ะตัวรู้ทว่าที่เมดิเกชั่นลูกยองเนี่ยมันลงลับบูเทรนนิ่งนี่ลูกบีโอมาตัวรู้เรียดีสาต้ากูการด้วยเนี่ยมาเป็นลูกการด้วยยามเมสุเรทรูนิ่งยูริวลงงานกูอยู่สาวินอะไรวินันติดีมาพิมพ์มันดีเป็นเด็กเลยไอ้ลูกยูบีโอเนี่ยลูกบีโอเนี่ยมารู้ว่ามันลงลับเด็กน่าจะไปเรียนสูงเช่นตัวเรียกโอ้ที่วันนี้เนี่ยบอกเนาะที่ให้เชื่อมันเนี่ยเป็นแบบนี้ที่ยังให้ไปเนี่ยเป็นแบบนี้ว่าเลยตัวเรียกลิขิตคู่พี่อ่ะจะมาเรียกว่าเอสคุณอาบรูซี่ใจสวยยามเอสูบีตัวยามเอหรือพี่ลูกชิ้นไอ้ที่หันเนี่ยเป็นแบบนี้เช็คกินลูกยามเอพี่ลูกชิ้นเอชินยูเอฟไปเลยชิวชิ้นเช็คกินลูกเบียจะมาเรียกว่าเอชินมิวพิวส์ลูกชิ้นเลยตัวเฮปปี้กับขนาดนี้เนี่ยเปรียวตัวไหนเนี่ยอ๋อโอ้จะมาเรียกเงี้ยเราลูกตัวก็เองโมเลน่าเนี่ยแบบนี้เลยส่วนนี้บ้านยัดเต็มไปเลยตัวแต่ยามเนี่ยยันหาแต่ยามเนี่ยส่วนที่บ้านเนี่ยสิ่งเราไม่มีส่วนเนี่ยเรายามเนี่ยลีดกับท่าจะคุยเนี่ยมาเงี้ยสิ่งอะไรนี่ทราบอยู่ตัวนี้บ้านยัดเต็มชาวเวทเฟรนด์ลูกไปเลยเดี๋ยวจะมาดูที่ยูเอ็นเอาได้ชิจิให้ไปกับจะมาดูมาลีดหาจะคุยเนี่ยสิ่งนี้ตัวเวทตัวที่เนี่ยเป็นแบบอยู่ตัวกูแฮนด์ลินเนี่ยเป็นแบบอยู่เป็นลูกการด้วยยามเป็นสิ่งให้จริงเป็นลูกยูใส่ยามเนี่ยส่วนให้ไปดูเลยตัวยีเนี่ยมาเก่งอังตัวอังลูกแบบเลยส่วนจะมาดูเทรนนิ่งปีหูนั่นลูกอินสปิเรชันเนี่ยลูกเต้นเลยเอออินสปิเรชันเนี่ยลูกยองเนี่ยเนี่ยมาปีหูแล้วถ้าจะมาดูยีเนี่ยลูกปียามาบาลเลยส่วนตัวยีมาที่สันนิษฐานเนี่ยเป็นแต่เด็กอุตส่าห์ตัวไฮจีเนี่ยเป็นแต่เนี่ยที่บ้านตัวด้วยลูกเอเดนฟาซิลิตี้ด้วยจะมาดูอันนี้เนี่ยผมไม่ได้ลูกปีบุลเลยจะมาดูว่าที่ว่าการเช็คเองลูกเดียวลูกอะไรลูกไปเลยนี่เป็นมาบาลเลยส่วนไฮจีเทรนนิ่งเนี่ยตัวบาลเลยทำไมไม่ได้นักสไปอันนี้เนี่ย solution facility ไปอันนี้เนี่ย solution จะมาดูลูกไปเลยเด็กอะไรเจนี่ดีตัวด้วย happy นี่เนี่ยจังเกอร์บัวรอบเนาะโอ้เนี่ยบาลเลยปะไอ้เนาะจำมาเลยสาธาบีเอ็นเอกินเช่นสาธาดีพิพูดว่าสูรุษย์ไอ้ยี่จี้อะไรก็ได้เลยสูรุษย์วันนี้เนี่ยพัสเนียหายจี้อะไรยี่จี้จะดูคุณเนี่ยไปนอกคุณเนี่ยว่าเลยส่วนตัวที่สาธาทั่วโลกได้สยองดีลงงานนี่มาต้องพิจารณาว่าจะทรีมันซิสเต็มหรือเปล่าแล้วว่าจะทรีมันซิสเต็มหรือเปล่าไม่สูรุษย์จำมาเลยไม่ได้เนี่ยว่าเลยสูรุษย์ตัวมาwastewater treatment system อะไรไม่พิจารณาสิเดนเลยแล้ววิสวัตเตอร์ทรีทเมนต์ซิสเต็มส่วนนี้
จมารู้ซาตากงลงงานนี่ยังเดี๋ยววิสเดชินะเดี๋ยวช่วยพี่มีการนี้เดี๋ยวต้องว่าราชินะมาต้องว่าราชินเอ็ดดี้ใครบอกว่าเลยสูชินจมารู้วิสว่าจะทรีเมนต์ซิสเต็มนี่ต้องเต็มเนี่ยเออที่เกี่ยวทรีเมนต์เทคนิคนี้เนี่ยจมารู้ปูบางส่วนอยู่ปีโอเทคนิคนี้เนี่ยบลูซิสเต็มอยู่ตัวอย่างมาเลยสูเลยอะไรนี่ส่วนนี้วิวก่อนเนาะวิสว่าจะทรีเมนต์ซิสเต็มเนี่ยปีนั้นรู้ว่าจะรับอะไรส่วนนี้ซาตาเนี่ยที่ด้วยไม่ใช่ดีแบบนี้เลยโอ้จมารู้ลงว่าบ่เนาะคลีนวอเตอร์พิวริฟายวอเตอร์ဖြည့်ရမှာဖြစ်တဲ့အတွက်ပါလဲဆိုရင်ကျမတို့သုံးနေရှိတယ်ကိုလေ water treatment system တစ်ခုအနေနဲ့ raw water ကို treatment ပြန်လုပ်ပြီးတော့သုံးတင်တယ်အဲ့တော့ raw water ကို treatment ပြန်လုပ်ပြီးသုံးတဲ့နေရာမှာလေဒီ raw water ဖြစ် waste water တွေဖြစ်ကျမတို့တကယ် water treatment နဲ့ပတ်သက်တဲ့ technician တွေနဲ့ပူပေါင်းပြီးတော့ဘယ်လို treatment system တွေသွားမလဲရှည်ရဲ့ nature ပေါ့ဒီဒေတာရဲ့ nature ပေါ့မူတည်ပြီးတော့ treatment system တွေကိုစနစ်တကျတည်ဆောက်ပြီးတော့သွားတင်နေပေါ့နော်သွားတင်ပြီးအဲ့ဒီဟာတွေသွား treatment system စနစ်တကျတည်ဆောက်နေမယ့်ပုံစံတစ်ပတ်တစ်ချိန်တပည့်တစ်ချိန်ဘယ်လိုလုပ်မလဲပြီးရင်အထဲထဲမှာလိုအပ်တဲ့ chemical residue ကိုဘယ်လိုမျိုးချက်မလဲတချို့တွေဆို chlorine ဖြစ်တာတွေရှိတယ် chlorine ဆိုလို့ရှိရင် running water ဘယ်လောက်မှာကျွန်တော်တို့ကဟိုသူတို့သတ်မှတ်ထားတဲ့ ppm တခုကိုဘယ်လောက်ထိထည့်မလဲဆိုတဲ့အပိုင်းကြီးအစားကျွန်တော်တို့ထည့်သွင်းစဉ်းစားအဲ့ဒါတွေမလုံလောက်ဘူးနောက်ထပ်လုပ်ဖို့ဝက်တာတွေကဘာရရှိသေးလဲဆိုလို့ရှိရင်အဲ့ဒီ water ရေမှာပါဝင်တဲ့ chlorine ပျော်ဝင်မှုနှုန်းကလည်းကျွန်တော်တို့သတ်မှတ်ထားတဲ့ limit ရှိလားမရှိလားဆိုတဲ့ဥစ္စာတွေ daily check တွေလုပ်တဲ့နေအဲ့တော့ပြီးလို့ရှိရင်နောက်ထပ်ပြီးရင်သူဒီ water treatment နဲ့ပတ်သက်ပြီးတော့ဒီရေမှာရှိရဲ့ပေါ့ဒီကျွန်တော်တို့သုံးထားတဲ့ filter တွေ asset ဖြစ်လားမဖြစ်လားအဲ့တော့ chemical residue တွေရောဒီ filter တွေကတကယ်စစ်ထုတ်နိုင်လားမစစ်ထုတ်နိုင်လားဆိုတာသိဖို့အတွက်ကို monitoring တွေလုပ်ဖို့လိုတယ်အဲ့တော့လေးလတစ်ချိန်စစ်မလား6လတစ်ချိန်စစ်မလားတစ်နှစ်တစ်ချိန်စစ်မလားဒီရေရဲ့ residue တွေစစ်တဲ့နေစစ်တဲ့နေရာမှာလည်း chemical တွေမကောက်ဘူးဘာဖြစ်လဲဆိုလို့ရှိရင်ကျွန်တော်တို့ဒီ bacteria ပါဝင်မှုတွေကိုပါစစ်ဆေးတင်တယ်လို့တော့ကျွန်မ sharing လုပ်ချင်တယ်အော်နောက်တစ်ခုကကျတော့ကျမတို့တွေဒီလို water treatment system တွေပဲတော့ SOPU ပဲတော့အော် GMP စနစ်ပဲတော့ဘလို့စနစ်တွေကိုပဲတော့ကျမတို့မဖြစ်မနေပေါ့နော်ဒီစနစ်တွေကိုစနစ်တကျအကောင့်တွေပို့ဖို့အတွက်လိုအပ်တာတခုကတော့ဗာလဲဆိုရင် SOP ရေးကိုရေးပေးရမယ်အဲ့တော့ SOP ရေးတဲ့ပုံစံနဲ့ကျမတို့ရေးဖို့လိုအပ်လဲဆိုရင်နံပါတ်1နေထိုင်ရပါလဲဆိုရင်ကိုသွားမဲ့ခေါင်းစဉ်ကိုထည့်ပြီးတော့ထည့်သွင်းစဉ်းစားရမယ်နောက်တစ်ခုကပါလဲဆိုရင် blue instruction နဲ့ပါလေပြီးရင်ဘသူက monitor လုပ်ပါလေအဲ့ monitor လုပ်ထားတဲ့အပေါ်မှာဖြစ်ပေါ်လာတဲ့မကိုက်ညီမှုတွေကို blue correction လုပ်ပါလေအဲ့ဒီအပေါ်မှာ blue recording တွေထားပါလေ record ထည့်သွင်းတဲ့အပိုင်းညီလေးလိုအပ်တယ်စနစ်တကျ record ထည့်သွင်းဖို့လည်းလိုအပ်တယ်အဲ့တော့အဲ့ဒီပိုင်းကြီးအဲ့ဒီဟာဒီဟာတွေအကုန်လုံးကို effect ဖြစ်တယ်မဖြစ်ဘူးလိုအပ်ချက်တွေအားလုံးကို implementation လုပ်ဖို့လည်းလိုအပ်တယ် implementation ဘယ်ရက်တွေမှာ implementation ဘယ်ရက်တွေမှာ review လုပ်မှာလဲဘသူကပြန်ပြီးတော့ဒီ record နဲ့ပတ်သက်ပြီးကျမတို့အမြဲတမ်း update ပြန်လုပ်ဖို့ရှိရယ် revise ပြန်လုပ်တာရှိအဲ့ဒါတွေနဲ့ပတ်သက်ပြီးဘသူတွေက review လုပ်မလဲဘသူက revise လုပ်မလဲဆိုအကြောင်းအရာတွေကိုလည်းဘာလဲဆိုထည့်သွင်းစဉ်းစားပြီးတော့ရေးထားဖို့လိုတယ်နောက်တစ်ခုကတော့မဖြစ်မနေကျမတို့ sign လုပ်တာအဲ့ record တစ်ခုလုပ်ပြီးဆိုရင်တော့ဂျင်းတည်းဒီ record เนี่ยပတ်သက်ပြီးရေးသွင်းသူရဲ့ sign ကတော့မဖြစ်မနေထည့်သွင်းဖို့လိုအပ်တယ်ပေါ့เนาะအဲ့တော့အဲ့ဒီလိုမျိုးကျမတို့ရဲ့ဒီ SSOP ဟို GMP စနစ်ပဲဒီပြေပေါ့เนาะအဲ့ဒါကြီးအကုန်လုံးဟိုအဲ့ဒီဟာတွေအတွက်ကိုကျမတို့ထည့်ပြီးရစဉ်းစားတယ်ကျွန်မ example အနေနဲ့ပြောပြခြင်းလေအဲ့တော့နံပါတ်1အနေနဲ့ပါလဲဆိုလို့ရှိရင်ကျွန်မတို့ဒီဟို ဝန်ထမ်းတွေအတွက် sanitation လို့ပြောလိုက်ပြီးဆိုတဲ့ဝန်ထမ်းတွေအတွက် personal hygiene နဲ့SOP တွေထည့်သွင်းရေးဆွဲရမယ်အဲ့တော့ personal hygiene ထည့်သွင်းရေးဆွဲတဲ့နေရာမှာလေဝန်ထမ်းတွေအလုပ်ငန်းခွင်စဝင်တဲ့အချိန်မှာကျမတို့သူတို့တွေနဲ့ပတ်သက်တဲ့ပေါ့နော် personal hygiene ကျမတို့ training လုပ်ထားတဲ့အချိန်မှာတစ်ခါရေးထည့်ပြောရမယ်အာစားတောက်ကုန်လုပ်ငန်းမှာလုပ်တဲ့ဝန်ထမ်းတွေဒီမှာလက်သေးအရှိမထားရတာပါတယ်စပင်းမပေါ်အောင်ဆီးရမှာပါတယ်မရွက်အုပ်အောင်ခေါင်းဆီးကိုစောင်းရမှာပါတယ် mask တွေအုပ်ထားရမယ်လက်အိတ်တွေဝတ်ထားရမယ်ပေါ့နော်အဲ့ဒီလိုမျိုးအချက်တွေကိုလည်းထည့်သွင်းရေးထားဖို့လိုတယ်။ personal hygiene ကိုစစ်ဆေးရတာဘယ်သူလဲဆိုတာခုနအရှိမပြောရဲ format တရားလိုပဲဘယ်သူကထည့်သွင်းပြီးတော့ဒီ personal hygiene နဲ့ပတ်သက်ပြီးစစ်ဆေးမှလည်းဘယ်သူက action ဆိုင်နေလဲကျမတို့ထည့်သွင်းပြီးတော့ရေးဆွဲဖို့လိုတယ်။နောက်တစ်ခုက clean and sanitation mic အရှိမလည်းပြောသွားပြန် clean and sanitation mic လို့ပြောရတဲ့ကျမတို့ကတန်ရှင်းပြီးပိုးတက်တဲ့ဟာကိုပဲဖြစ်ဖြစ် pre operation နဲ့ပတ်သက်ပြီးတော့ဘယ်လိုပုံစံပြင်ဆင်မှာလဲဆိုတဲ့အပိုင်းအောင်လဲထည့်သွင်းပြီးရေးဖို့လိုသူတို့နောက်တစ်ခုကကြတော့ဗာလဲဆို operation ပြီးတော့ဘယ်လိုပုံစံမျိုးအားတို့က
ดีสิ่งที่มูลลงมาเลยส่วน SOP เลยเทตุ้งซึ่งจะบอกเลยเดี๋ยวเราที่คุณว่าจะมาเลยส่วน best control best control นี่จะเรียนมาเลยจมารู้ดี best control เปล่าเลยมีส่วนในว่าเลยส่วนเช่นแต่นี่จะเป็น best control ลงยาราชีแล้วแต่นี่จะเป็น best control ลงได้เช่นมาเลยแต่นี่บางคนส่วนนี้แต่นี่จะเป็นเราลงไปยังไม่ลงเราจมารู้ตอนนี้จะเป็นลงยาไหมทีนี้ best control ส่วนนี้จมารู้เป็นรูลงมาเลยส่วนอะไรอยู่มาเลยส่วน SOP เทตุ้งยี่ส่วนด้วยเดี๋ยวจำารู้เทตัวอินทาร์เรหาประมาณปีจำารู้ลูกเทกับลูกท้าก็ได้ยารีประมาณก็ลงรูปแบบเลสูชีแบบเช่นมันนี่บ่เนาะเป็นลูกาเวมเลสูเรอปายนี่บ่ preventing preventing or cross contamination สูเรอปายของเลสูบีเอามาเทตัวอินซึ่งใจอะไรบ่เนาะจำารู้ตรงนี้ไหมดูสิชีเดไหมมีดาลูฮามิวิชีไหมมาที่การลูกาลูฮามิวิชีกันเองจำารู้ตรงนี้ได้ยารีอารมณ์เลยบ่เลสู calibration ลูกคู่ด้วยดีอันนี้ harmful solution เนี่ย calibration จำารู้ example ไปหาเรา calibration เราจะช่วย SOP ช่วยหาบุหรี่ดีเป็นรูปยูเทย์มากินนี่ลงมาเลยปีนี้ชิ้น story เนี่ย labeling อะไรบ่เลส solution จำารู้ SOP เนี่ยมาเทเวนสิดาบีอะไรเราแล้วก็ว่าจะเราบาลานซ์รูชินโคเรียรอเรซีฟิงก็จะลีบาลงไหมเราออนไลน์จะลีบาที่พูดเรื่องเนี่ยประเทศเอสูบีเลยเทตุนี้ชี้สุดยามเลยเราเฮซันเนี่ยประเทศไทยเทตุนี้มูลวัดเลยจะมารู้ดีมาฮอตวัดต้องมารู้กูวัดต้องมารู้เอทรานสปูเนี่ยประเทศเราเอสูบีมาถ้าเราเจมี่นี่ถ้าอยากบอกน้องอุ้มวันเนี่ยเทตุนี้สุดยามเลยไปนี่รู้จะมาก็ส่วนดีดีละค่ะเราแล้วก็คุณนี่เนี่ยเบื่อจะน่ารบาลานซ์จำารู้ก็ซาตากงลงงานทุกซาเดมีอดีซาดีซาวดอเมซาตาทุลุดิซาทุกซาบีอดลูดอเมสูรุเชนจำารู้ชี้จี้เฉยชี้จี้เฉยก็บาลีสูกำลังกวนแมวตีบุหรี่เลยกูทุ่มเองซาตากงดีชี้ทุกงูซีอูทุกดาตัวละก็จำารู้ดีซีดีมันชี้ดีอัดเทเดปซีอูทุกดาตัวก็จำารู้เก่งมากทุกดามีดีซาดากงทุกทุกมาเลยส่วนจำารู้ทุ่มเองซาดากงเนี่ยแต่ใส่ในกาบาเมย์รักวายาเมย์หรอตีช้าตีผู้ลูกเอเดบอนะไอ้รอกาบาเมย์รักวายาเมย์ตีอยู่ตะคุเรนเนี่ยจำารู้มันลงเล่าบุมาเลยส่วนจำารู้สาวลงเมนูฟีเจอร์เนี่ยปฏิบัติบลูปงเซนิวไม่ได้ตัวมาเลยไอ้รอบลูปงเซนสาวลงมาเลยบลูปงเซนตัวมาเลยเอดีฮารีปงโมเนมาเลยส่วนจำารู้สนิทจะมาเลยส่วนคุณน่าชิมาเปียวดูเอสโอพีชูสวยท้าบุตรเดจำารู้กูไรเนี่ยน่าเลยบุตรเอเดดาริยาเลยจำารู้โอ้ดีซาตากงลงเนี่ยทุกโลกเดียวมาไอชิ้นที่เอชเอ็มมาไปบ่เนาะกูทุ่มเองโปรดเนี่ยปฏิบัติโปรดดีคุณภาพอยู่บลูปงเซนท่ามาเลยบลูโปรกูทุ่มมาบลูโปรดกูทุ่มมาเลยเออรีดูอีทุ่มมารีดูทุ่มมาละไอทุ่มเองโปรดเนี่ยปฏิบัติโปรดคุณภาพเนี่ยปฏิบัติเลยจะมาติชิ้นอะไรท้าบุตรเอเดพี่ดีโปรดเนี่ยปฏิบัติพี่บอกอะไรดีเรจเดียที่เข้มงวดยังมีดีเรจเดียบลูปงเซนยังลงมาเลยกรุ๊ปสีจานเนี่ยตัวมาเลยเอออันนี้ส่วนมาเรจเจอร์ทุกเดือนเรจเจอร์ทุกปีส่วนจมารู้เออโอ้ซูเปอร์มาร์เก็ตลูมาแต่ยาวในปีสี่อะเรจเจอร์ที่ตัวเนี่ยใช้ได้ลูกชิ้นว่าญี่ปุ่นสีเนี่ยยาวได้ลูกจ้าหมูสีเนี่ยลูกยาวได้ลูกสวยยัดตาไหนสีเออจมารู้ดีเรจเจอร์มาเป็นลูกสนิทดีเนี่ยเรจเจอร์กูตัวมาเลย A กรุ๊ป A เส้น B เส้น C เส้นลูกหามิวต์ต่อมาทาเตเลยเออ A ลูกหามิวส่วนบลูสกูดีเทมาเลยไอ้ A มาเป็นลูกอีลูฮามิวส์เนี่ยจะมารู้ว่าแล้วว่าโค้กวาเลติฟินเนี่ยบีลูฮามิวส์เนี่ยบาสโกดีเทมาเลยไอ้บีลูฮามิวส์เนี่ยจะมารู้ว่าโอ้แต่แกฟูลี่ไม่ใช่เด็ดด้วยจะมาบีเซนส์โซลูชันจะมารู้บลูโปรดันนี่เนี่ยทั่วโลกอย่างเลยซีเซนส์ส่วนบลูปงเซนบลูเรเจอร์ลูกอีตัวมาเลยส่วนไปนี่อยู่ในบ้านเลยส่วนจะมารู้ตีบุเรลูเอเดเทดุสเซนซ่าบุเรลูเอเดทายาเลยชี้จี้บ่เนาะพี่เห็นบ้านเลยส่วนรีโก้ไปหมดเนาะเออรีโก้ไปลูกเบียวบีส่วนเนี่ยจะมารู้ว่าคอมเพลนมารีโก้เปลี่ยนไลน์มาแล้วเลยคอมเพลนมาใหม่หมดกูทุกได้ทุกแล้วเส้นที่ชินิชิบริฟูซิลีเนี่ยปฏิบัติแล้วที่จำารู้ทุกได้ทุกกองอ่ะแล้วที่โอ้ป้ามาขันใจปีนายเลยแล้วที่จำารู้ได้ทุกกองเนี่ยเย่ทุกลงหัวแม่กันหูฉีดเลยสวยอารมณ์ตีบุตรมาเลยสิรีกอลเปลี่ยนไลฟ์ไปเลยรีกอลไลท์ได้เช่นมาเลยจำารู้ว่าก้าวไปเลยสุดเช่นโอ้คุณน่ารู้คอมเพลนอะไรมาโอ้ไลท์ได้สวยเท่ปุ๊บแม่เลยจำารู้รีกอลไลท์ยามเนี่ยไปนี่ชีเลยตอนนี้จะรีกอลไลฟ์พูดได้ดูอ่ะดิมีรีกอลไลฟ์พูดเลยน่าเลยจะจวนให้ดูดีเลยชีกูดูอ่ะดิเออจำารู้นี่เนี่ยจำารู้ทุกเดือนทุกกองนี่
အကုန်လုံး customer 65ဖြစ်ဖို့လိုလို့ပြောတာအဲ့တော့ customer 65ဖြစ်ဖို့လို့ပြောရဆိုလို့ရှင်အော် customer တော့ကွာငါတို့စီကို complain မရောက်လာပါဘူး customer က65ဖြစ်လို့ complain မရောက်လာတာပေါ်လို့တော့ဟိုယူယူလီတွေးနိုင်နေပေါ့နော်တကယ်တော့ဘာလဲဆိုလို့ရှင် customer တချို့ customer တွေလိုဟာမျိုးဆိုရင် complain မပေးဘဲနဲ့ကိုယ့်ရဲ့ဟိုကိုယ့်ရဲ့ထုတ်ကုန်တွေဘယ်တော့မှမဝယ်တော့ပဲထာဝရကိုယ့်စီကနေပြီးတော့လမ်းခွဲသွားတာရှင်တွေမဖြစ်အောင်လို့ဘာလဲဆိုလို့ customer complain နေလူဟာမျိုးတွေကိုရပါလေဆိုရင်ဝမ်းပန်းတသားနဲ့ကြိုဆိုရမယ်ပြီးနောက်တစ်ချက်စဉ်းစားရမှာလေဆိုအထမကွန်ပလိန်မလာခဲ့ဘူးကုပစ္စည်းအရန်ကြိုင်နေရင်ဆိုရင်တော့ဘာဖြစ်လဲဆိုကတ်စတမာကိုကတော့ feedback form တွေကို request လုပ်တဲ့ကျေးဇူးပြုပြီးတော့ကျမတို့ရဲ့ထုတ်ကုန်ကျွန်တော်ရဲ့ထုတ်ကုန်တွေနဲ့ပတ်သက်ပြီးတော့ပေါ့နော် feedback ကလေးပေးပါဘလို့အဲ့ဒီဟာတွေနဲ့ပတ်သက်ပြီးကောင်းတဲ့ feedback ပဲဖြစ်ဖြစ်လိုအပ်ချက်ရှိနေတဲ့ feedback ပဲဖြစ်ဖြစ်ပေးပါအဲ့လို feedback ပေးတဲ့ချိန်မှာလေအ feedback ပေးစရာမရှိခဲ့ဘူးသူတို့ကပြောခဲ့လို့ရှင်တယ်ကိုယ်ဒီဘက်ကဘာပြောလို့ရလဲဆိုလို့ရှင်ဒီထုတ်ကုန်တွေနဲ့ပတ်သက်ပြီးတော့ feedback ပေးစရာမရှိခဲ့ဘူးဆိုရင်လေကျမတို့တွေရဲ့ထုတ်ကုန်ပိုပြီးကောင်းတဲ့ idea တွေနဲ့ထုတ်လို့ရအောင် suggestion လေးတွေပေးပါအဲ့ဒီဟာတွေပေါ်မှာပြုပြင်သွားပါမယ်ဆိုရဲပေါ့နော်feedback form ဟာမျိုးတွေ feedback လိုဟာမျိုးတွေပဲကိုရပါလေဆိုရင်ဟိုထည့်သွင်းစဉ်းစားရမယ်ဒါဒီလေးပါလေကျမတို့ GMP လုပ်တဲ့နေရာမှာမဖြစ်မနေဟိုလိုအပ်တဲ့အချက်တစ်ခုရဲ့ပေါ့နော်အဲ့တော့ကျမအခုရှေ့မှာပြောရတဲ့အပိုင်းနေပတ်သက်ပြီးတော့ပေါ့နော်ဒီလက်ရှိအခုဖော်ပြထားတဲ့ reference နေရာနေပြီးတော့ပဲဟိုကျမဟုတ်ထည့်သွင်းပြီးတော့အသုံးပြုထားတာဖြစ်ပါတယ်ဟုတ်နောက်ထပ်ပြီးတော့ sharing လုပ်ရှင်နဲ့ပိုင်းရပါလေဆိုရင်အစားသတ်နော်လုပ်ငန်းစဉ်တစ်လျှောက်မှာကျမတို့အနေနဲ့ဘယ်လိုပုံစံထိန်းချုပ်အကောင့်တွေပေါ်ဆောင်ရွက်တည်လဲဆိုတဲ့အပိုင်းအနေနဲ့ပတ်သက်ပြီးတော့ဆွေးနွေးပြီးသွားမှာဖြစ်ပါတယ်ရှင်အဲ့တော့အစားသောက်ထုတ်လုပ်တဲ့လုပ်ငန်းစဉ်တစ်လျှောက်မှာပေါ့နော်အစားသောက်ထုတ်လုပ်တဲ့လုပ်ငန်းစဉ်တစ်လျှောက်ဆိုရင်တော့ food supply chain တစ်ခုလုံးပါတာပေါ့အဲ့တော့ food supply chain တစ်ခုလုံးမှာ food supply chain တစ်ခုလုံးစားနေကျမတို့ကဘလူပိုင်းနေထည့်သွင်းစဉ်းစားရမယ်ဆိုလို့ရှိရင်နံပါတ်1အနေနဲ့ပါလဲဆိုလို့ရှိရင် farm ကနေစပြီးတော့ food supply chain ဆိုတာ ਨੇ fork အထိပါတယ်ပေါ့နော်အဲ့တော့ farm ကနေစမယ်ဆိုရင် farm ဆိုတာပါလဲဆိုလို့ရှိရင်ကျမတို့အစားတောက်တွေမိမိရဲ့ဟိုကျမတို့စားတောက်မဲ့ပေါ့နော်ဒီအသားငါးတွေပဲဖြစ်အသားငါးတွေမိမိနေဒီချင်းဟိုကျမတို့ site view တဲ့ဒီနေ့နေ့အပီနေကို site ပြီးဟိုဟို site ပြိုးတဲ့နေရာလေးဖြစ်နိုင်တယ်ပေါ့အဲ့တော့ကျမတို့ fan လို့ပြောလိုက်ပြီးဆိုရင် fan မှာဝင်းမီလို့ဝင်းမီမီပေါ့နော်ငါပစုံနေဝင်းမီရဲ့ fan လို့ဟာမျိုးဆိုလို့ရှိလို့ရှင်ကျမတို့ဘလို့စနစ်အင်းနဲ့သွားတင်လေဆိုရင် fan လို့ပြောလိုက်ပြီးဆိုရင်ဝင်းမီလုပ်ငန်းကြီးအကုန်လုံးဒီမဖြစ်မနေ GA2B လို့ခေါ်တဲ့ good aquaculture practice ဆိုတဲ့ဟာမျိုးဟိုကျမတို့အကောင့်ထဲပေါ်ဆောင်ရွက်တင်နေအဲ့တော့ G2P ကိုအကောင့်ထဲပေါ်ဆောင်ရွက်တဲ့နေရာပါလေပေါ့နော်ကျမတို့ထည့်သွင်းစဉ်းစားရမယ့်အပိုင်းလေးရှိအဲ့တော့ G2P ကိုအကောင့်ထဲပေါ်ဆောင်ရွက်မယ်ဆိုလို့ရှိရင်နံပါတ်1အနေနဲ့ဘာတွေလုပ်ရမလဲဆိုလို့ရှိရင်ကျမတို့မွေးမြူမဲ့ဟိုဥပမာငါးမွေးကန်လို့ဟာမျိုးပေါ့ငါးမွေးကန်လို့ဟာရင်ဘယ်လို location မှာလုပ်မလဲဆိုတဲ့ဒီကန်ကိုဘယ်လို location မှာစပြီးတော့တည်ထောင်မလဲစပြီးတော့လုပ်မလဲဆိုတဲ့အပိုင်းကိုလေနံပါတ်1အနေနဲ့ထည့်သွင်းစဉ်းစားရမယ်အဲ့တော့ location စဉ်းစားပြီးဟောရည်ဆိုလို့ရှင်နံပါတ်1အနေနဲ့ကျမတို့ဒီကန်ဒီငါးမွေးရဲ့ကန်ကိုငါးပစုံမွေးရဲ့ကန်ကို farm ကိုဘယ်လိုပြုပြင်မလဲဆိုတဲ့အပိုင်းကိုလည်းထည့်သွင်းစဉ်းစားရမယ်အဲ့တော့ farm ကိုပြုပြင်မဲ့အပိုင်းကိုစဉ်းစားပြီးဆိုလို့ရှင်နောက်တစ်ခုကကျတော့အဲ့ဒီ farm နဲ့မှာထည့်သွင်းပြီးတော့မွေးမြူမဲ့ငါးပစုံနေနဲ့ပတ်သက်ပြီးတော့ကျမတို့ဘလူးပုံစံပေါ့နော် hatchery ကနေယူရဲ့ဘလူးမွေးမြူထားတဲ့ hatchery ကယူရဲ့ငါးပစုံနေကိုထည့်သွင်းမွေးမြူမလဲဆိုတဲ့အပိုင်းကိုလည်းစဉ်းစားရမယ်အဲ့တော့ hatchery ကယူမဲ့ location ကိုလည်းစဉ်းစားပြီးတော့ကျမတို့ဒီသူ့ကိုဟိုမွေးဟိုငါးမွေးကန်နဲ့ပတ်သက်ပြီးတော့လည်း fan mine ကိုလည်းစဉ်းစားပြီးသွားပြီနောက်ခုကကျတော့ဘလူး hatchery ကနေပြီးဒီငါးသားပေါက်တွေပစုံသားပေါက်ဒီသားပေါက်တွေမလဲဆိုတဲ့အပိုင်းကိုလည်းစဉ်းစားပြီးသွားပြီပြီးတော့နောက်ပိုင်းလည်းပါလဲဆိုရှင်သူတို့တွေကျူးမဲ့ဖြစ်ပေါ့နော်အဲ့တော့သူတို့တွေကျူးမဲ့အစာနဲ့ပတ်သက်ပြီးတော့ဘလို့အစာအသုံးပြုမလဲဆိုတဲ့အပိုင်းကိုစဉ်းစားအဲ့တော့ feed ကိုစဉ်းစားတဲ့အပိုင်းမှာလည်းဒီမှာထပ်ပြီးတော့ရှေ့နောက်ပိုင်းနေမှာဆွေးနွေးပါအသေးစိတ်ထပ်ပြီးတော့ဆွေးနွေးပြီးပါမယ်ပေါ့နော်အဲ့တော့ပြီးပြီဆိုရင်ကျမတို့အဲ့ဒီဟာတွေကို harvest လုပ်တဲ့ချိန်မှာလည်းဘလို့ harvest လုပ်မလဲအဲ့တော့ဘလို့ပုံစံစနစ် harvest လုပ်မလဲအဲ့တော့ harvest လုပ်ပြီးသားအဲ့ဒီဘယ်ငါးတွေပစုံနေပေါ့အဲ့ဒီဟာတွေအကုန်လုံးတွေကျမတို့က
แต่อยู่ผู้สาวแม่เฉยมาเลยบลูคอนโทรลเลอร์ว่าตัวพี่แม่มาตีฉันสนิทจะคอนโทรลยามแม่สนิทอยู่แท้ตัวซึ่งเราด้วยทีมารีไอ้มารีมาพิวทีมารีผสมนิวทีโปรเทคทีของกายแม่ลูรีแท้ตัวมีซึ่งเราเดนเนอร์แล้วแฟนก็นี่จะเซ็นจมารูวิมิวบีด้วยไซบิวบีด้วยเซ็นนี่เนี่ยเบลยาวตัวเลยสุดจมารูก็ที่คอลเลกชันที่ยาวมากคอลเลกชันที่ยาวได้ใช่ไหมคอลเลกชันอะคุณน่ะทรานสโพร์ตไปอย่างป้าได้เลยแต่รู้เตยุปูสังเตยุปูสังเนี่ยมาเลยเทมเพอเรเชอร์คอนโทรลยามะฮาริชีเอะตีว่าเป็นที่ที่อัตราง่ายที่เทมเพอเรเชอร์คอนโทรลมันพิมพ์ดีลงยามแล้วเทมเพอเรเชอร์คอนโทรลลงมาเลยลูกาญูอินเนี่ยเตยมาเลยไปตัวสนิทจะมาเลยส่วนลูกสาวท้าบุตรเลยพี่ไอ้กันนี่เดี๋ยวสิจมารู้กันที่ปากีโอ้ที่ processor อะไรสิยาวได้ใช่ไหม manufacturer อะไรสิยาวได้ใช่ไหมเนี่ยตัวทั่วโลกเนี่ยทั่วโลกเนี่ยสนิทดีอะไรวะเลยสุขุมารุจีนี่สนิทดีตรงยานเนี่ย SSO สนิทดีตรงยานเนี่ยไอ้ที่หายกูเลยตีสิ่ง control ยานเนี่ยไปนี่กูเลยเทตุนสินใจยานเนี่ยอ๋อเราทุกคนเนี่ยวะเลยสุ distributor อะไรสิ wholesale สิยาวได้ใช่ไหมเนี่ยที่ wholesale retail อะไรเป็นยามาตัวยาวช้ามาเลยเป็นเพียวยังมาเลยเออแล้วลูกยูริอาซาตงมาเลยไอซาตงเนี่ยลูกยูริการที่ยี่บอมดีการที่ว่ากวายแมนิชิถ้าเรื่องของลูกมาเลยสูงสิจะมารู้ว่าสนิทจะเนี่ยลูกสามตัวบุลูเอเดบอเนาะเออนั่นก็อาจจะรบาลเลยสูงจะมารู้สปายเชนหรือแมนิชเมนต์ลูกเดนเนี่ยมาไอยี่ที่สองว่าบาลเลยสูงจะมารู้ช่างชาเมลูจะมารู้เสียพิษเมลูเตยูเรลูกไก่เกิดวิอาลงหัวบาลูกามเนสูชินจะมารู้ว่าเตช่างคือยูดีไซสนิทจะเนี่ยคือยูดีไซคือยูไซปูอะไรพิลูเชมาเลยสูจะมารู้ตัวเมโปรเซกูแฟนฟ้าอสานีวิวอสองทีบาลูกามเนสูชินมาเรกูลาออเดติวสุดเออเรกูลาออเดติสุดเนี่ยมาเลยบาลูสูที่เกี่ยวโน่ตัวgovernment of the government authority อันนี้เนี่ยตัวเรื่องไปเดี๋ยวไปเชื่อว่าเลยสุกว่าแต่ปฏิอดีตกูขอวิวสิสิมาละเออแต่ปฏิอดีตขอสิสิยามไปนี่เชื่อนี่ไปนี่รู้เลยว่าเลยเทตุนสินทรัพย์ปูรู้เอ็ดเลยน่ารู้ว่าจะรับอะไรสุนจะมารู้ยังทั่วโลกเมื่อที่เขาโกง supply chain จะคุยร้องมายี่แฟนก็ไปรู้แฟนก็ในทั่วเดียไอ้แฟนก็แอบแฝงยาทั่วเดียที่สีฟ้าตัวเรื่องจะเอาเลยในเรื่องนี้มาเลยเขตนี้พบยาเดียวจะมารู้ทรีสแล้วไงอ่ะสังเวทาวุฒิระบาดเลยสิจะมารู้มาเกี่ยวกับชั่วโมงคอมเพลนูรูฮามิวแล้วอิมเมอร์เจนซีจะคู่กับโปรแกรมเนสุยดีรูฮามิวริวบลูปองเซอร์วิฮาริวจะมารู้โอบิโอบอนอ่ะโอ้ดับเบิลพีลาวดีไอเนี่ยเป็นตัวที่จุดที่ที่เซ็นทาวุฒิเลยรู้อะไรบ้างอ่ะแล้วดีกว่าซัพพลายเชนแมเนจเมนต์เราเนี่ยมาแฟมกันในซาบิโอดีฟอร์ก็คุณซูมาสิยาวเดทีซาต้องดูสิยาวเดทีบาเลยส่วนดิฉันก็อยู่ดีไซน์เนี่ยสนิทดิฉันบอกเนาะรีกอบเปลี่ยนไลน์ลูชาเอาลูกท้าบุตรรีกอบเปลี่ยนไลน์ยังไม่เอาใช่ไหมเดี๋ยวอะไรได้รับละออดิตีเนี่ยเลยสิเซบุตรดูอะไรบ้างเนาะเออที่ raw material นี่ซาบิโอ finish product ที่ตัวเรนี่ยามาเลยบาเลยส่วนเช่นโอ้ที่ยังมีมาทุกเดททุกกองกูจะมารู้ว่าแฟมกันนี่บิโอซาบิโอโอ้ที่ processor นี่ที่ยังนี่ยังนี่ซาทุกเดเออที่ยังนี่มาทุกทายทุกกองดีจะมารู้ว่าแฟมที่ทัศเปลี่ยนมีด้วยไหมส่วนเช่นเป็นเนี่ย transport ลูกลาลาเลยมีด้วยเช่นเป็นแฟมมาไม่มีทาลาเลยเออแฟมมาไม่มีทาลาเลยส่วนเช่นไอ้แฟมก็GHB สนิทต้องทาลา GHB สนิทกูต้องทาลาส่วนหายอยู่ traceability ไลน์ไหนดูด้วยดูเอเดไอ้มาเรื่องก็ที่ processor ก็อธิบายเราบอกว่าที่ processor นี่มา processor นี่ปูบีคิวไซกามาบอกว่าไอ้เนาะไอ้แฟมก็นี่เดียวที่ไอ้ processor นี่เดียวเราเต็มปูไลน์ได้เช่นมาเลยตัวก็เป็นซัพพลายเออร์สิวเป็นคัสเตอร์มาสิวเต็มปูร่าเลยเออเต็มปูไล่เด็กคัสเตอร์มาก็เลยเป็นนี่มาซาบิโอเต็มปูเลยนี่เป็นนี่เป็นซูเปอร์มาร์เก็ตมายาวเนี่ยทำมือเป็นกิจเชี่ยวชาวเดบอเนาะไอ้ยาวเดินสุดเลยหาเรื่องอะไรสูงเช่นซัพพลายเองจะคู่ล้มมีเอาจมารู้กับอะไรสูงสิ่งนี้จะควบคุมโรยามเอสบีชี้ยามกูสิจ่ายสวยามเอออาลองกูฟูซิตี้ซิสเต็มเนี่ยตัวพี่ปูดูเอไปเนาะအဲ့တော့ကျမရှိမှပြောရတယ်အစားအသောက်တီဟိုအစားအသောက်တီမှာကျမတို့ဝင်းမြူမယ်ပေါ့နော်အစားအသောက် sorry အစားအသောက်ဟိုအစားအသောက်ကုန်ဒီဟို
အစားအသောက် family မှာမွေးမြူမယ်အစားအသောက်ထုတ်တဲ့ family ပေါ့ family မှာမွေးမြူမယ်ငါးပစ်စုံထုတ်တဲ့ fan ပေါ့ဥပမာအနေနဲ့ family မှာဟိုမွေးမြူတဲ့ဟိုဒီငါးတွေပစ်စုံတွေကိုကျမတို့ကျွေးမယ်ပေါ့နော် fit တွေနဲ့ပတ်သက်ပြီးတော့ဟို safety ဖြစ်ပေါ်ရတဲ့အရေးကြီးတယ်အဲ့တော့ရိုးရိုးလေးဟိုအလွယ်ဟိုလေးတွေးလိုက်မယ်ဆိုလို့ရှိရင်ကျမတို့ဒီအာငါးပစ်စုံတွေစားတာပဲဒေါင်းမွေတိရစ္ဆာန်တွေဟိုစားတာပဲဟိုသူတို့စားတဲ့ဟိုအစားဟိုအစားတောက်ကောင် use site ပို့လိုအပ်ပါကောင်ငါတို့ကြွေးတာသူတို့စားတာပဲမှန်ပါတယ်ဟိုဘာလို့ဆိုပို့ဟိုမွေးမြူထားတာဖြစ်တဲ့အတွက်ကြောင့်မို့သူတို့တွေဒီကြွေးတာကိုပဲစားမှာပေါ့ဒါပေမဲ့သူတို့စားတောက်တဲ့ fit တီကြောင့်ဖြစ်လာတဲ့ issue တွေကြောင့်ကျမတို့ဘယ်လောက်ထိထိခိုက်မလဲဆိုရင်ကျမတို့စီးပွားရေးထိခိုက်နိုင်နေနောက်တစ်ခုအနေနဲ့ဘာလဲဆိုလို့ရှိရင်ကျမတို့တွေရဲ့ဟိုလူတွေရဲ့ကျန်းမာရေးတွေကိုထိခိုက်တဲ့အချက်သူကအန္တရာယ်များတယ်အဲ့တော့ဒီလူတွေစားတဲ့ငါးပစုံတွေပဲဖြစ်လူတွေစားတဲ့စားတောက်ကုန်တွေကဒီငါးပစုံတွေစားတောက်ကုန်တွေငါးပစုံတွေကကျန်းမာဟိုငါးပစုံတွေကဟိုသူစီပင်းနဲ့မညင်ညွတ်တဲ့ဟိုအားစာတွေပစုံစားတွေစားထားတယ်ဆိုလို့ရှင်ကျမတို့အနေနဲ့ဒီငါးပစုံတွေကိုစားတဲ့လူတွေမှာလည်းဗာဖြစ်လဲဆိုလို့ရှင်အဲ့ဒီရဲ့ကျမရဲ့အဲ့ဒီရဲ့ risk ကပြန်ပြီးတော့ထိခိုက်နိုင်ပါတယ်အဲ့တော့နောက်တစ်ခုအနေနဲ့ဗာလေကျမပြောချင်တာဗာလေဆိုအကယ်၍ဒီ fan တွေကို control လုပ်ဖို့လိုအပ်တယ်ဆိုရင်ဘယ်လို record တွေနဲ့လိုအပ်အောင်လဲကျမဒီမှာထည့်သွင်းစဉ်းစားပေးသွားမှာဖြစ်တယ်ပေါ့နော်အဲ့တော့ fan တွေကိုကျမတို့control လုပ်တော့မယ်ဆိုလို့ရှင်မဖြစ်မနေဒီ family ပဲ food safety plan ကိုထည့်သွင်းရမယ်အပိုင်းနဲ့မှာပါတယ်အဲ့တော့ food safety plan ကိုထည့်သွင်းရေးဆွဲတဲ့အချိန်မှာလည်းကျမအရှိမပြောတဲ့တော့မဖြစ်မနေ location အနေနဲ့ပတ်သက်ပြီးတော့လည်းကျမတို့မဖြစ်လဲဆိုရင်ထည့်သွင်းသားပြီးတော့ဒီမှာထည့်ရေးဆွဲပြရမယ်အဲ့တော့ဒီနဒီ poor management နဲ့ပတ်သက်ပြီးတော့လည်းထည့်သွင်းစဉ်းစားပြရမယ်ပေါ့နော် fan management နဲ့ပတ်သက်ပြီးတော့လည်းအဲ့တော့သူတို့ကိုကျွေးမွေးရဲ့ fit ဟိုသူတို့ဟိုကျမတို့ယူတဲ့ hatchery ကိုတားပေါက်တွေကိုဘယ်ရယူလဲဆိုတဲ့အပိုင်းအနေနဲ့ပတ်သက်ပြီးတော့သူတို့ရဲ့မျိုးစေ့တွေဘယ်ရယူလဲဆိုတဲ့အပိုင်းနဲ့ပတ်သက်ပြီးတော့လေကျမတို့ထည့်သွင်းပြီးရေးဆွဲဖို့လိုတယ်။နောက်တစ်ခုအနေနဲ့ဘာလို့အပ်သေးလဲဆိုလို့ရှင်သူတို့တွေစားတော့တဲ့အစားတော့ fit ပေး fit တွေပေါ့အဲ့တော့ဟိုတိရစ္ဆာန်စားတွေဒီ fit တွေနဲ့ပတ်သက်ပြီးတော့လေဘာလို့လဲဆိုလို့ရှင်ကျမတို့ဒီထဲမှာထည့်သွင်းရေးဆွဲပြီးလိုတယ်။ fit နဲ့တွေမပြီးဘူးကျမတို့ကဘာလဲဆိုလို့ရှင်ဒီ harvest ချိန်မှာလေအဲဘယ်လိုပုံစံ harvest လုပ်မယ်ဆိုတဲ့အပိုင်းတွေလေရေးဆွဲထည့်သွင်းရေးဆွဲထားဖို့လိုတယ်။နောက်တစ်ခုကကြတော့ဗာလဲဆိုရင်ဒီထုတ်ကုန်ဒီဟိုကျမတို့ဒီမှာမွေးမြူတဲ့ဟာတွေကျမတို့စိုက်ပျိုးတဲ့ဟာတွေဟိုကန်ကြွယ်မဲ့လူတွေအတွက်လဲဗာလဲဆိုရင် personal hygiene လေထည့်သွင်းရေးဆွဲထားဖို့ဒီအများဒီဟာတွေက risk တစ်ခုခုကြောင့်ကျမတို့ရဲ့ချုံရင်းချက်တစ်ခုခုကြောင့်ပျက်စီးသွားကြရရှိရဆိုရင်ဒီပျက်စီးတဲ့ဟာတွေပေါ်မှာကျမတို့ report တွေနဲ့ထားမလဲဆိုတဲ့အပိုင်းတွေကိုလည်းထည့်သွင်းစဉ်းစားဖို့လိုတယ်ပေါ့နော်ဒါဒီလည်းပါလဲဆို plan နဲ့မှာထည့်စဉ်းစားပြီးရေးရမှာပေါ့နော်အဲ့တော့ plan နဲ့မှာထည့်စဉ်းစားပြီးရဆိုလို့ရှိရင်ကျမတို့ထားတဲ့ report တွေကပါလဲဆိုဒီ fan တွေမှာသုံးမဲ့ water management နဲ့ပတ်သက်တဲ့ report တွေကိုလည်းထည့်ပေးရမယ်အဲ့တော့ personal hygiene နဲ့ပတ်သက်တာတွေလည်းထည့်ပေးရမယ် cleaning နဲ့sanitation နဲ့ပတ်သက်တဲ့ record တွေကိုလည်းထည့်စဉ်းစားပြရမယ်အဲ့တော့ fee control တွေ fee storage တွေအဲ့တော့ fee တွေဆိုရင်ဘယ်လို control လုပ်မလဲပြီးရင် storage လုပ်တဲ့အချိန်မှာလည်းပေါ့နော်ကျွန်တော်တို့ဘယ်လိုပုံစံတူလောင်မလဲတူလောင်တဲ့အချိန်မှာလည်း first in first out ထွက်အောင်လို့ first in first out flow တွေနဲ့သွားရမယ် record တွေလည်းလိုအပ်တယ်ပေါ့နော်အဲ့တော့ fan တွေ control လုပ်တဲ့အပိုင်းတွေလည်းလိုအပ်တယ် hatchery control record တွေလည်းလိုအပ်တယ်အဲ့တော့ harvest လုပ်မယ်ဆိုလို့ရှိရင်လည်းဘယ်အချိန်မှာ harvest လုပ်မလဲဆိုတဲ့အပိုင်းများစားပါလဲဆိုတော့ SOP တွေဆွဲထားရမယ် control လုပ်ရမယ် record တွေလိုအပ်တယ်အဲ့တော့ family မှာအသုံးပြုမဲ့ chemical ပဲဖြစ်ဖြစ်အသုံးပြုခဲ့တဲ့အရာတွေပေါ်မှာစစ်ဆေးမှုတွေရှိခဲ့မယ်ဆိုရင် chemical test ပဲဖြစ် micro test ပဲဖြစ်ဒါတွေကလည်း record ထားဖို့လိုအပ်တယ်အဲ့တော့သူတို့တွေနဲ့ပတ်သက်ပြီးတော့ပါလဲဆိုရင်ဒီ fam ကနေထွက်ရှိလာတဲ့ product တွေကချက်ချင်း transport မလုပ်နိုင်အောင်ချက်ချင်းမရောက်နိုင်အောင်ဆိုလို့ရှိရင်ဒီ area storing လုပ်ဖို့အပိုင်းတွေမှာလည်းကျမတို့ control လုပ်ထားဖို့လိုအပ်တယ်တည်ဆောင်ပြီးဆိုရင်လည်းရှေ့မှာပြောသွားသလိုပဲ transport နဲ့ပတ်သက်ပြီးတော့ control လုပ်ရမယ့် record တွေလည်းမဖြစ်မနေထည့်သွင်းစဉ်းစားရမယ်အဲ့တော့ရှေ့မှာထည့်သွင်းစဉ်းစားထားတဲ့ဟာတွေရှိခဲ့တဲ့အတွက်ကြောင့်မို့ကျမတို့ဒီမှာအကယ်၍မြန် complain တစ်ခုခုလာခဲ့မယ်ကျမတို့ကပြန်လဲစစ်ဆေးပြီး record ပြန်လိုက်ဖို့အတွက်လိုအပ်ခဲ့မယ်ဆိုလို့ရှိရင်ဗာလဲဆိုရင်အဲ့ဒါကို record ပြန်လိုက်မယ်ပြန်စစ်ဆေးရမယ်အပိုင်းတွေအတွက်ဝေကူသွားမယ်အဲ့ဒီအတွက်ပါလို့ဆိုဝေကူရောဝေကူရပြီးလို့ရှိရင်အဲ့ဒီ record ပြန်လိုက်ရမယ့်ဟာကြီးကျွန်တော်တို့ traceability ပြန်လုပ်ရမယ့်အပိုင်းတွေနဲ့ပတ်သက်ပြီးတော့ traceability နဲ့ record နဲ့ပတ်သက်တဲ့ record တွေလည်းထားရှိဖို့လိုတယ်ပေါ့နော်အဲ့တော့နောက်တစ်ခုအနေနဲ့ကျွန်မပြောချင်တာ production ဆက်ရုံတွေ process ဒီ manufacturing တွေထုတ်လုပ်တဲ့ဆက်ရုံတွေမှာမဖြစ်မနေထည့်သွင်းစဉ်းစားရမယ်လို့
เออแล้วพี่มันเห็นด้วยจริงนะไม่รู้ก็เรียนอะไรสูรุ่ยจมารู้จริงผู้สิบปีเนี่ยเป็นตัวเชนผู้สิบปีเมนูเนี่ยเราเห็นด้วยมีชีสเวบูรูดเดอเออผู้สิบปีเนี่ยเมนูเห็นด้วยชีสเวเนี่ยมาเลยเชียวแฟมเนี่ยโอ้เมนแฟมเนี่ยเป็นสวยตัวเว้ยพี่เลยสิจมารู้เนี่ยโลเคชั่นเนี่ยเห็นด้วยที่เสียงพี่จมารู้ไปรู้ทุกกรณีทุกเรื่องส่วนอินโฟมิชันเนี่ยเลยป่าไปติดเลยวะเนาะเอ้ยเป็นยังไงบ้างจังหวะชิมาเปียบๆวันนี้เอสเอสโอบีเนี่ยปฏิเสธเปล่าเนาะเอสเอสโอบีเนี่ยปฏิเสธจังหวะเราบลูตัวเบสเอสเอสโอบีเนี่ยปฏิเสธโปรซีเจอร์มอนิเตอร์ลงมาดิบลูเรคคอร์ดเนี่ยต้องเห็นส่วนเอสเอสโอบีเนี่ยปฏิเสธหายไปแต่บางชิ้นสิอินโฟมิชันที่เปียบๆเลยเดพี่รู้เช่นจังหวะเราจีนไปเนี่ยปฏิเสธหาเลยบาลีส่วนผู้เสียดีเมนูเรามาเทเป็นสินค้าเปียเลยถ้าเรามาเข้าจังหวะเราด้วยอีกชิ้นสองที่เด็กผู้เสียดีมาอีกชิ้นสองที่เด็กเฮสเอส hazards ကိုရှာရင်ညမှာလေ hazards ကိုဘယ်လို control လုပ်တယ်ဘယ်လို monitor လုပ်တယ်ဘယ်လို corrective action လုပ်တယ်ပြီးရင်အဲ့ဒီဟာတွေပုံမှန်လေကျမတို့ဘယ်လို record တွေနဲ့ချိတ်ဆက်ပြီးသွားလာရဲဆိုတဲ့အပိုင်းတွေကိုကျမတို့ထည့်ပြီးရေးဆွဲဖို့လိုအပ်တယ်ပြီးရင်ကျမတို့အသုံးပြုနေတဲ့ဒီရဲ့ manufacturing တွေ factory ရဲ့ design တွေ location တွေပါ food safety manual ထဲမှာရေးထည့်သွင်းရေးဆွဲတင်ထည့်သွင်းရေးဆွဲတင်ပါတယ်အဲ့တော့နောက်တစ်ခုအနေနဲ့ပါလဲဆိုလို့ရှိရင်ကျမတို့ที่ตู้มาท้าติเนี่ย record ได้มาเลยสื่อชื่อมาจะมาပြောว่าเรอ water test ดิ water test เนี่ยปะแต่ record นี่ลงเต็นเนี่ยเออ waste water ไปဖြစ်ๆจมารู treatment water ไปဖြစ် test ลงเต็นเนี่ยมา record ได้ท้าติเนี่ยเออจมารู transport ลงเต็นเออ raw water raw sorry raw ทุกกองกงแจนี่ป่ะจมารู raw ริว receive ลงเต็นเฉยมาแล้วบลู transport เนี่ยเตซองมาจมารู temperature control ลงผู้รู้ไอ้ดิလုပ်ဖို့လိုအပ်တယ်ဆိုလို့ရှိရင် temperature ဘယ်လို control လုပ်လာရဲဘယ်လိုပုံစံတည်ဆောင်လာရဲဆိုတဲ့အပိုင်းနေနဲ့ပတ်သက်ပြီးတော့လေ record လုပ်ထားဖို့လိုအပ်တယ်ပြီးရင်ဒီ product တွေနဲ့ပတ်သက်ပြီးတော့ထိတွေ့ကင်တွေ့နေတဲ့လူတွေပေါ့ who handler တွေ who handler တွေနဲ့ပတ်သက်ပြီးတော့ဒါအစားဟိုဒီချက်ပြုတ်မြေသူတွေနဲ့ပတ်သက်ပြီးတော့ personal hygiene တွေနဲ့ပတ်သက်တဲ့ record တွေလိုအပ်တယ်အဲ့တော့ personal hygiene record ကလေထည့်သွင်းရေးဆွဲရမယ့်အပိုင်းမှာဟိုမဖြစ်မနေပါဘူး safety ဆိုတဲ့ hygiene ကhygiene နဲ့ food safety နဲ့အမြဲတမ်းချိတ်ဆက်နေတာ။အော် food safety ဆိုတာနဲ့ hygiene ပါတယ်၊ food safety ဆိုတာနဲ့ cleaning ပါတယ်၊ food safety ဆိုတာနဲ့ sanitation ပါတယ်။အဲ့တော့ food safety လို့ပြောတာနဲ့အရေးအကြီးဆုံးဖြစ်တဲ့ how ရှာနဲ့ပါတယ်ပေါ့နော်။အော်ပြီးလို့ရှိရင် raw material တွေ control လုပ်မယ့်အပိုင်းနေပါတယ်။အဲ့တော့ကျမတို့ထုတ်မဲ့ထုတ်ကုန်ပြီးအစားတောက်တွေ DI နဲ့ပတ်သက်ပြီး quality control လုပ်ရမယ့် record တွေလည်းထည့်သွင်းစီပါမယ်။အဲ့တော့ raw quality control လုပ်ရမှရှိရဲ့ကျမတို့ finish ကို quality control လုပ်ရမှရှိရဲ့ product step တစ်ခုချင်းစီတစ်ခုချင်းစီတစ်ခုချင်းစီမှာဘာဖြစ်လဲဆိုရင် step by step quality control စနစ်တွေထည့်သွင်းစဉ်းစားရမယ်။အဲ့တော့ quality control စနစ်ထည့်သွင်းစဉ်းစားပြီးရဲ့အပိုင်းမှာဆိုထည့်သွင်းစဉ်းစားတဲ့အပိုင်းမှာဆိုရင်ကျမတို့ဘာလဲဆို quality control နဲ့ပေါင်းပြီးတော့ CCP monitor လုပ်တဲ့အပိုင်းနေ CCP control လုပ်တဲ့အပိုင်းနေကတစ်ခါတိုင်းထည့်ပြီးတော့စဉ်းစားပြရမယ်။ပြီးရင် packaging ဘိုင်းနေ labeling ဘိုင်းနေလေဒီ food safety မှာမဖြစ်မနေထည့်သွင်းရမယ့် record တွေမှာပါတယ် story record တွေထားရမယ်ပြီးရင် pest control record တွေထားရမယ်အဲခုနအရှိမပေါင်းပြီးတော့ပြောသွားသလို CCP monitor လုပ်တဲ့ record တွေလည်းပေါင်းပါမယ်ပြီးရင်ဒီ hari လုတ်ခဲ့တဲ့ hari ပေါ်မှာဘယ်လို verification လုပ်မလဲဆိုတော့ record တွေထားရမယ်ပေါ့နော်အဲ့တော့ကျမတို့နောက်ဆုံး export သွားမယ်ဆိုရင်တော့ export record အစားကျမတို့ထည့်သွင်းစဉ်းစားတင်တယ်သူတို့ရဲ့စစ်ဆေးမှုတွေနဲ့အပိုင်းနဲ့ပတ်သက်ပြီး chemical test တွေ micro test တွေနဲ့ထည့်သွင်းစားလို့ရတယ်ခုနရှိမှပြောသွားရင်ကျမဒီထဲမှာတော့ထည့်ပြီးမဖော်ပြထားဘူးဒီသူတို့ရဲ့ဝန်ထမ်းတွေတက်မိုင်းနဲ့ပတ်သက်တဲ့စစ်ဆေးမှု record တွေအစားပေါ့နော်ဒါလည်းဆိုရင်ဒီ food safety အပိုင်းထဲမှာကျမတို့ manufacturing နဲ့ပတ်သက်ပြီးထည့်သွင်းစဉ်းစားရမယ့်အပိုင်းဖြစ်ပါတယ်ပေါ့နော်အဲ့တော့ကျမ sharing လုပ်ချင်တာကတော့ဒီအရှင်းမှာပြော supply chain နဲ့ပတ်သက်ပြီး sharing လုပ်ချင်တာတော့ဒီလောက်ပါပဲအခုသူ့နဲ့ပတ်သက်ပြီးကျမ reference လုပ်ထားတဲ့ဟာလေးမျိုးเนาะဒီမှာဖော်ပြထားပါတယ်လိုအပ်တဲ့ solution တော့အသုံးပြုလို့ရပြီးဝင်ပြီးတော့လေးနိုင်လို့ရပါတယ်ရှင်